ໂຮງຮຽນເຈສີ ບ້ານດິນແປງ ຂໍສະແດງຄວາມຊື່ນຊົມຍິນດີກັບນາຍເທບປະລິດ ປະທຸມສອນ ປະທານຄະນະກຳມະການຖານສຶກສາຂັ້ນພື້ນຖານຂອງໂຮງຮຽນເຈສີ ບ້ານດິນແປງ ທີ່ໄດ້ຮັບການຍົກຍ້ອງເຊີດຊູກຽດຈາກສະມາຄົມຄູ ແລະ ບຸກຄະລາກອນທາງການສຶກສາ ອຳເພີເມືອງ ຈັງຫວັດອຸດອນທານີ ໃຫ້ເປັນກຳມະການຖານສຶກສາດີເດັ່ນ ປະຈຳປີ 2569 ເນື່ອງໃນໂອກາດວັນຄູແຫ່ງຊາດ. ເນື່ອງດ້ວຍນາຍເທບປະລິດ ປະທຸມສອນ ເປັນຜູ້ໃຫ້ການສະໜັບສະໜູນ ແລະ ພັດທະນາຊຸມຊົນ ແລະ ການສຶກສາເປັນຢ່າງດີຍິ່ງເລື້ອຍມາ.